नमस्कार जय जगन्नाथ यात्रा दरबार चैनल रे आपण को स्वागत। आज 78तम स्वाधीनता दिवस रे आपण मानकु अनेक अनेक शुभेच्छा और अभिनंदन। आज राजाराणी रंगमंचर वीडियो रे देखिबा को पाइबे राजाराणी रंगमंच परिवार तरफ समस्त कलाकार मानक गहण रे 78तम स्वाधीनता दिवस पालन कले। प्रयोजक श्रीजुक्त टुकुना बराल और अन्य कलाकार 2024-25 वर्ष पाई राजाराणी रंगमंच प्रथम नाटक प्रस्तुति शेष पर्यायर जाजपुरिया बंधु नाटकर खूब शीघ्र फाइनल बीजीएम हेबाकु जाउछि। तेबे आसंतु देखिबा नाटकर किछि मुख्य दृश्यर झलक। खूब शीघ्र आपण देखिबा को पाइबे राजाराणी रंगमंचर नुआ नुआ अपडेट। आशा करूछु एही अपडेटटी आपण को पसंद लागिबो। धन्यवाद। मोरा जाजपुरिया बंधु एठे चल ऊपरा मते कहूथुलो जाजीपुर माटी एमिति एक माटी जोठी महा विरजा बसिछ से निजे पत्थर हे समस्त को सहारा एठे चल ऊपरा मते कहूथुलो जाजीपुर एमिति एक माटी जो माटी जगन्नाथ को देहरे लगे जार हाथ नहीं से सारा दुनिया को भात जार पाद नहीं से सारा दुनिया को चली सब फल को
ସବୁ କଳଙ୍କକୁ ଆପଣାର କରୁ ଚିକଣିଆ ନନ୍ଦକଳା କଳା ଜଗନ୍ନାଥ ଆଜି ମୋ ବନ୍ଧୁକୁ ଭେଟି ଦେଇ ମୁଁ କଣ ଭୁଲ କରିଛି ଜେଜେ? ତା ମାନେ ତୁ କିଡିନ୍ ଦେଇଛୁ? ତୁ ସେଦିନ ମତେ କହିଥିଲା ଜେଜେ ତୁ ମଲେ ମୁଁ ଆସିବି ଆଉ ମୁଁ ମଲେ ତୁ ଆସିବି। ଆଜି ତୁ ହାରିଗଲୁ ନା ଜେଜେ ଆଉ ଜିତି ଗଲା ଏଇ ଯାଜପୁରିଆ ଟଙ୍କା। ବନ୍ଧୁ ଏଇଟାକୁ ତ ଯାଜପୁର ମାଟିର ଧର୍ମ ବନ୍ଧୁ ଜୀବନ ସାରା ସବୁ ଦେବି ତ ମନ ଶାନ୍ତି ହେଲାନି ଯେ ଜୀବନ ସାରା ସବୁ ଦେଇ ତ ମନ ଶାନ୍ତି ହେଲାନି ଯେ ଶେଷରେ ତ ଜୀବନଟା ମତେ ଶେଷରେ ତ କିଡନୀଟା ମତେ ଦେଇଦେଲୁ। ଖାଲି ତୁମ ବନ୍ଧୁ ଆରେ ତୁମ ବନ୍ଧୁ ନୁହଁରେ ମତେ ଜୀବନ ଦେଇଥିବା ତୁମ ବାପା ମତେ ଜୀବନ ଦେଇଥିବା ତୁ ହଉଛୁ ମୋ ବାପା ମତେ ସ୍ନେହ ଦେଇଥିବା ତୁମ ମା ମତେ ସ୍ନେହ ଦେଇଥିବା ତୁ ହଉଛୁ ମୋ ମା। ତୋ ପାଖରେ ମଝି ହାରି ତୋ ପାଖରେ ମୁଁ ଆଜି ହାରିଯାଉଛି ଏ ବନ୍ଧୁ ତୋ ପାଖରେ ମୁଁ ଆଜି ହାରିଯାଉଛି ରେ ଏ ବନ୍ଧୁ ବନ୍ଧୁ ନେଇଯା ନେଇଯା ତୁ ଦେଇଥିବା କିଡନୀ ନେଇଯା ତୁ ଦେଇଥିବା କିଡନୀ ନେଇଯା ମତେ ଥରେ ତ ଦେହ ସହିତ ବସି ଥରୁ ଦେଖିଲେ ମତେ ତୋ ଦେହ ସହିତ ମତେ ମିଶି ଆରେ ବିରଜା ମାତ୍ର ଗড়া ଲର୍ଡ ଜଗନ୍ନାଥ ଆରେ ବିରଜା ମାଟିରେ ଗড়া ଲର୍ଡ ଜଗନ୍ନାଥ ଥରୁଟେ ତ ଦେହ ସହିତ ମତେ ମିଶେଇ ଦେ ଥରୁଟେ ତୋ ଦେହ ସହିତ ମତେ ମିଶେଇ ତ କୋଇଲି ବୈକୁଣ୍ଠରେ ମତେ ଜାଗା ତୋ କହିଲି ବୈକୁଣ୍ଠରେ ମତେ ଜାଗା ଦେ ଏ ବନ୍ଧୁ আরে তু কাহিকি কান্দুছু কহি তো কান্দিবুনি বলি সবু লোক মো আখি পড়ে যাইছে। আরে তু কান্দিবুনি বলি সবু লোক পরা মো আখি তো নেই তু দুঃখ করিবুনি বলি সবু দুঃখ গন্ঠুনি করি কইনি তু দুঃখ করিবুনি বলি সবু দুঃখ কো মো গন্ঠুনি করি মো পরা মো পিঠিরে পকাই দেইছি।